ତ ଅଲ୍ ରାଇଟ୍ ଗାଇସ୍, ମୁଇଁ ତମର ଭାଇ ସୁନ୍ଦରଗଡ଼ିଆ ଆସିଗଲି ନୂଆ ଭିଡିଓ ନେଇକରା। ତ ଗାଇସ୍, ଆଜକା ମୁଇଁ ଆଉ ବିବେକ ଇ ସୁନସାନ ଜଙ୍ଗଲକେ ଏକଲା ପାର କରମୁ। କହେସନ୍ କି ନା ହାତୀ ଆଏସି, ବାଘ ଆଏସି, ଭାଲୁ ଆଏସି, ଢିମକା ଆଏସି, ଚାନ୍ଦି ଆଏସି, ବଟ୍ ଫିର୍ ଭି ଆମେ ଦୁଇଟା ଏକଲା ଯିମୁ, କିନ୍ତୁ ବାଇକରେ। ଯଦି କିନ୍ତୁ କିଛି ଯଦି ମାନେ ଜାନବର ଫାନବର କିଛି ଆମକେ ପଶୁପାଲନ କିଛି ଏନ୍ତା ହମଲା କରଲେ ତ ବଚି ପାରମୁ କି। ଆଉ ଯଦି ଗୋଟେ ଛେକି ଦେବେ ହେଲେ ଆଉ ବାଇକ୍ ବି କାମ ନାଇଁ ଦିଏ ଏତେ କଣ। ଆଉ ଖାନା ପିନା ଲାଗି ଆମେ କୁରକୁରେ ଟିକେ ଝାଲମୁଢ଼ି ଧରିଛୁ, ବାକି ଯିମୁ ତ ଏକଲା ହିଁ ଯିମୁ। ଆଉ ତମକେ ଦେଖାଇ ଭିତରେ କେନ୍ତା କାଣା ଅଛି ସବୁ ଅଲ୍ ଟୋଟାଲ। ଚଲ ମୋର୍ ସାଙ୍ଗେ ଚଲ। ଆମେ ଜଙ୍ଗଲ ଯାଇକରା ଗଲତି କରଲୁ କି ଠିକ୍ କରଲୁ, ମୁଇଁ କହି ନି ପାରେ, ବଟ୍ ଯେନ୍ଟା ବି କରଲୁ ଆମର୍ ଲାଗି ଠିକ୍ ନି ଥି। ଆମକେ ଜଙ୍ଗଲେ ହାତୀ ତ ନି, ବଟ୍ ଏନ୍ତା କିଛି ଦିଶିଗଲା, ଆମେ ଭାବି ନି ଥି। ପ୍ଲାନିଂ ଷ୍ଟାର୍ଟ ହେଲା ଆମର୍ ଘରୁ। ଆମେ ଘରୁ ସାଙ୍ଗେ ସାଙ୍ଗେ ଗାଡ଼ି ବହରେ କରା ପୁରା ତେଜି ସେ ପହଞ୍ଚି ଗଲୁ ଜଙ୍ଗଲ। ତାର୍ ବାଦ୍ ଷ୍ଟାର୍ଟ ହେଲା ଆମର୍ କାହାନୀ। ଏତ୍କି ତ ତୋର ସବୁ ଠିକ୍ ଥିଲା, ବଟ୍ ଯେତେବେଲେ ଆମେ ପହଞ୍ଚିଲୁ ଜଙ୍ଗଲ, ସେତେବେଲେ ବିବେକ କାଁ ହେଲା ମନା କରୁଥିଲା ଯିବାର୍ ଲାଗି। କାଏଁଯେ କି ତାକେ ମୁଇଁ ବତେଇଥିଲି କି ଇନେ ହାତୀ ବାହାରସି କହିକରା। ଆବେ ବିବେକ, ଆବୁ। ଆବୁ, କିଛି ନି ହବୁ। ଆରେ, ଏ ଭାଇ, କିଛି ନି ହୁଏ। ମୁଇଁ ଅଛେଁ ବୁଆ। ଆବୁ, ଫେର୍ କିଛି ହେଲେ ବୁଝବୁ। ହଇ ବୁଝବି, ଚଲା। ହଇ ଚଲ, ଗାଡ଼ି ଚଲା, ଚଲ। କିଛି ହେଲେ ବୁଝବି, ଚଲ। ଚଲ। ବାକି ଡର ତ ମତେ ବି ଲାଗୁଥିଲା, ବଟ୍ ମୁଇଁ ନି କହୁଥିଲି। ତ ଗାଇସ୍, ଏଖନ ଆମେ ଦୁଇଟା ରିସ୍କ ନେଇକରା ଭିତରେ ଦେଇ ଯାଉଛୁ। ହେଲା, ଖାଲି କିଛି ହେବାର ନି କଥା। ମେନ୍ କରି ହାତୀକେ ଡର ରହେସି। ହେଲା, ଆଜ ଆଗରୁ ଜଙ୍ଗଲୀ ହାତୀ, ମାନେ ଦେଖିଛି ଜଙ୍ଗଲୀ ହାତୀ, ବାକି ପୁରା ହେତ୍କି ପାଖୁ କେବେ ନି ଦେଖି। ଯଦି ଆମର କିସ୍ମତରେ ଥିବା ହେଲେ ପଲେଇ ଆସା, ସାମନା ହାତୀ ମାଡ଼ି ଯାଏ ଆମକି। ଆଉ ଯଦି ନି ଥିବା ହେଲେ ଦେଖି ନି ପାରୁ, ଖାଲି ଜଙ୍ଗଲକେ ଏନା ଟିକେ ବୁଲିକରି ଭାଗମୁ କଲେ କହ। ଆମେ ଲିଟରାଲି ଭାବି ନି ଥି କି ଜଙ୍ଗଲଟା ଏତ୍କି ଲମ୍ବା ଥିବା ରାସ୍ତା କହିକରା। ଆମେ ଯେତ୍କି ଭିତର ଯାଉଥିଲୁ, ଜଙ୍ଗଲଟା ଆମକେ ଏତ୍କି ଭିତର ତାର ଘିଚି ପକଉଥିଲା ଲେଖେ ଲାଗୁଥିଲା। କାଏଁଯେ କି ଆମେ ଅଧା ଘଣ୍ଟା ନୁ ଭିତରେ ଆସୁଛୁ, ଲେକିନ୍ ଆମେ ଜାନି ନି ପାରୁଥି ଆମେ କେତେ ଦୂର ଆସିଲୁ ନଟା। ଆଉ ଇନେ ଆସବାର ଆଗରୁ ମୁଇଁ ବାଟେ ଭାବୁଥିଲି କି ଆମର୍ ସାଙ୍ଗେ କିଛି ହଉନି କହିକରା, କାଏଁଯେ କି ମୁଇଁ ମୋର୍ ସାଙ୍ଗକେ ଡାକିଛେଁ ଆମର୍ ଗାଁ ଥି, ସେଟା ବି ତାକେ ରିସ୍କ ନେଇକରା, ମାନେ ତାର୍ ରିସ୍କ ମତେ ଉଠେଇ ହିଁ ଲାଗବା। ସେ ଜିନିଷଟା ଗୋଟେ ମତେ ବହୁତ ଡର ଲାଗୁଥିଲା। ବଟ୍ କହେସନ୍ ନା, डर के आगे जीत है। ସେ ଜିନିଷଟା ଭାବିକରା ଆମେ ଯୋଉ ଭାବଲୁ, ଆଉ ଦୁଇଟା ବିଶ୍ୱାସ ନି କରବ, 1.5 ଘଣ୍ଟା ତକ ଭିତରେ ବୁଲୁଥିଲୁ ଆମେ। ବିଶ୍ୱାସ ନି କରବ, ଯେତ୍କି ଆମେ ଭିତର ଯାଉଛୁ, ହେଲା, ଆମର ଡର ଆଉ ଟିକେ ଆଉ ଟିକେ ବଢୁଛେ। ପଇସା କିଛି ହଉନି କହିକରା। ଏଇଠି ତ ଡରେ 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 ମରେ ଗାଡ଼ି ଚଲଉଛେ କି କିଛି ଆସୁନି କହିକରା। ସଚ୍ କହିଲେ ମୁଇଁ ଟିକେ ଡରୁଛେ, କାହିଁକି ମୁଇଁ ବହୁତ ଶୁନଛେ କି ହାତୀ ପାର୍ ହେସନ୍ କହିକରା। ସେଥିଲାଗି ମତେ ଟିକେ ହାଲକା ହାଲକା ଡର ଲାଗୁଛେ, ବଟ୍ ମଜା ଲାଗୁଛେ, ଏନ୍ତା କିଛି ନି। ଆମେ ଫୁଲ୍ ସେଫ୍ଟି ଦିଆହେଇଛୁ କି ଭାଗି ପାରବୁ କହିକରା ପୁରା। ଉଫ୍, ତ ଏଖନ ଆମେ ଗୋଟେ ଜାଗା ଏନେ ପାଇଛୁ ବସବାର୍ ଲାଗି, ଛାୟା ଟିକେ ଅଛେ କହିକରା। ଆକ୍ଚୁଆଲି ଜାଡ଼ ଲାଗୁଛେ, ବଟ୍ ଏଖନ ଖରା ଥାଇ, ମାନେ ଖରା ଦିବସ ଟିକେ ଆମକେ ଟିକେ ଭଲ୍ ଲାଗବାର୍ ନି। ଭାଇ ସାହେବ, ସେଠି ଜଙ୍ଗଲ କେତେ ଇଏ ଅଛେ ଦେଖ, ସୁନସାନ ପୁରା। ହେତି ଖତରା ଲାଗବା ଏଖନ। ସେ ଭିତର ତୁଇ କେବେ ନି ଯାଇ ନା? ତୁଇ ତ ଫାର୍ଷ୍ଟ, ନି ଆସିବ। ତୁଇ ତ ଫାର୍ଷ୍ଟ ଟାଇମ୍ ନି ଆଇଛୁ। ଏଟା କାହିଁକି ତୁଇ ବି ଦେବେ ଫେର୍। ମୁଇଁ ଏଟା ପଚାରି ଦିନ ବସି ନା ନାଇଁ ଭିତର ଦିଆ ଟିକେ। ଆଉ ଭିତରେ ବସି, ଏଇ କାର୍ କାଟସନ୍ କେଁ? କୋଇ ନିକଲେ ଦେବୁ। ଇନେ ବସି ଦୁ। ସେନେ ପେଟ୍ ପୂଜା କରଲା ବାଦ ଆମେ ସାଙ୍ଗେ ସାଙ୍ଗ ଅଧା ଘଣ୍ଟା ଫିର୍ ହେନୁ ବାହାରି ଗଲୁ। ତ ଏଖନ ଆମର ଇନେ ପେଟ୍ ପୂଜା ସରଲା, ଏଖନ ଆମେ ଫିର୍ ଗାଡ଼ି ସାଡ଼ି ରେଡି କରିକରା ଫିର୍ ଭାଗୁଛୁ ଏଖନ। ଜଲଦି ଷ୍ଟାର୍ଟ କର। କେନ୍ତା ଉତରେ ନାଇଁ ହେବା କି ନି? ପୁରା ନା ଗାଡ଼ି ଏକ ନମ୍ବର ଯାଇସି ନା ସ୍ପିଡ ପୁରା। ଗାଡ଼ିକେ ବନ୍ଦ କରିଦେ, ଆଉ ସେନୁ ଛାଡ଼ି ଦେଇଥା। ଇନେ କେନେ ନା, ଏନ୍ତା ନଲା ଟାଇପର କିଛି ଥିଲା, ନଲା ଟାଇପର। ହଁ, ଇଏ ନଲା ନି, ଏନ୍ତା ନଲା ଟାଇପ, ଆଦ୍ ବାସ୍। ଇଟା। ଅଟକ ତ ଅଟକ। ଇଟା କହୁଛି କି? ଇନୁ ହାତୀ ପାର୍ ହେସନ୍ ବୋ। କେନୁ ହେନୁ ଡାକସନ୍ କେଁ? ଭାଇ, ଇଆଡ଼େ ସୁରଲି ମାରସନ୍ ଡାଇରେକ୍ଟ। କେତେ ଦିନ ବାଦ ଆଇଲି ବୋ ଇନି। ଏନ୍ତା ଯେନ୍ ପୁରା ସୁନସାନ ଜାଗା ଅଛେ ନା, ହେ ସୁନସାନ ଜାଗା। ଆକ୍ଚୁଆଲି ଡର ଏନ୍ତା ହେବାରଟା, ବଟ୍ ଫିର୍ ବି ନା ଶାନ୍ତି ବହୁତ ଲାଗ୍ସି ଏନ୍ତା ଜାଗାରେ। ହେଲା, ମାନେ ଶାନ୍ତି ବୋଇଲେ କେନ୍ ଟାଇପର ଶାନ୍ତି ତମେ, ମାନେ ଗାଡ଼ିର ନଏଜ୍ ନି, କିଛି ନି, ମାନେ ଟାଉନରୁ ଦୂରେ ଜଙ୍ଗଲେ ବହୁତ ଭଲ୍ ଲାଗ୍ସି। ଖାଲି ହାତୀ ଆଇବାର ନି କଥା। ଟିକେ ଭିଡିଓ ବନାମା। I think ଗୋଟେ ପାଏନ୍ ଆସି ଲେଖା ଲାଗୁଛେ। ଆସି। ହଁ, ଦେଖିଆ ମାନୁ। ଆନ। ଧର। ବନାବି। ଷ୍ଟାର୍ଟ। ଓହୋ। ଚେକ୍ କରି। ଅଛେ ବାବୁ। ଦେଖିକରି ହେ। କାଁ ହେଲା? ପତର ଫଟେଇ ନି ହୁଏ। କାଁ ହେଲା ଯିବି? କାଣା ଥିବା, କାଣା ନି। ଖୁଜାବା କହୁଛୁ? ହଁ। ନାଇଁ, ଡର ନାଇଁ। ଏ ଶଲା ରେ। ଭୁଲଭୁଲାୟା ରେ ଏଟା। ଯିମା ଭାଇ ଟିକେ। ହଁ? ଏଟା ରେ ଭାଲୁ ନୁହଁ ତ। ଯିମା କି ନି ଯିମା? ଚଲ ବୋ, ବୁଲି ଆମା। କାଣା ଦେଖି ପକାଲୁ କେ? ଭାଉ। ବାଘ ଯଦି ଭାଉ କରଲେ କେନ୍ତା କରବା? ଭାଉ ଭାଉ କରବା। ଆମେ ଭାଗୁ। ସେ ଭାଉ କଲେ ଆମେ ଭାଗୁ। କାଁ ଆବାଜ ଆଉଛେ? ଶୁନା ଦେବାର ନି। ଗାଁଉ ଗାଁଉ କରୁଛେ। ଏ ଭାଇ, ଥୋ, ଥୋ, ଥୋ। ବାହାର ମେ ରିସ୍କ ନାଇଁ ପାରେ, ଗୁଟେ ନ ଯିବ ମାନେ। ଚଲ, ଚଲ, ଚଲ। ଜଲଦି ବାହାର। ଡର ଲାଗ୍ସି ରେ ଯିବୁ। ହଁ, ତେ ବେଲ୍ ବି ବୁଡ଼ବା, ଜଲଦି ଚଲ। ବାହାର, ବାହାର। ଇ ଜାଗାଟା ପୁରା ପାହାଡ଼ ଉପରେ ଅଛି, ଆଉ ଦେଖ ପୁରା ତଲ୍ ଦି ନା, ହେ ତଲ୍ ଦି ପୁରା ଇଏ ମାନେ ଢୁଲା ଟାଇପ୍ ର ହେଇକରା ଅଛି। ମାନେ ନଲା ଲେଖେ ପୁରା। ଯେ ବି ଯଦି ମାନେ ଏଇଟା ଆସୁଛି, ପୁରା ସେଫ୍ଟି ଆସିଲା, ମାନେ ଗାଡ଼ି ଯଦି ସେଠି ଖସରଲା, ମାତି କରା କିଏ ଅଛି ବୋଇଲେ ଘେସରି ନିକଲି ଯିବା। ନଲିଆ ଏ କହିବି। ନଲିଆ। ଇନେ ନା ବାକି ସବୁ ଜିନିଷ ଠିକ୍ ଲାଗଲା, ବଟ୍ ଯେତେବେଲେ ଟର୍ନିଂ ରାସ୍ତା ଆସୁଥିଲା, ଭାଇ ସାହେବ, ଏତ୍କି ଡର ଲାଗୁଥିଲା, ମୁଇଁ କାହାକେ କହି ନି ପାରେ ସେଟା। ରାସ୍ତା କେବେ ସରବାର ନାଁ ହିଁ ନଉଥିଲା, ବେଲେ ବିବେକ ମୁଇଁ ଗୁଟେ କ୍ୱେଶ୍ଚନ କରଲି। ଅଲଗା କେବେ ଆସିବୁ ଏନ୍ତା? ହେଁ? କେବେ ଆସିବୁ ସେ ତ ଯେନ୍ ଶିବରାତ୍ରିରେ ଯୁଗେନ ପାହାଡ଼ ଚଢ଼େଇ ଦେଲୁ ଜି। ଏ ବତା ରେ, ନି କହ। କମ୍ ଟି ଜାଗା ବଡ଼ ଥିଲା। କେତେ କିଲୋମିଟର ହେବା ଚଢ଼ିଥିଲା? କିଏ ଜାନେ, ମୁଇଁ କହି ନି ପାରେ। ବାକି 800 ଫୁଟ ତ କସନ୍ ମୋର୍ ଜାନବାର ଅଛି। ନି, ବେଶୀ ଅଛି, ଲେକିନ୍ ଆମେ ବି କନଫର୍ମ ହଉଥିଲା। ଜଙ୍ଗଲ ସାଉଣ୍ଡ ଶୁଣ। ଆମେ ହେତ୍କି ବେଲକୁ ଅଧା ଜଙ୍ଗଲ ପାର କରି ସାରିଲୁ, ବଟ୍ ହମକେ ଏଖେନ୍ ଯୋଉ ହାତୀ ଦିଶେ ନା କି ହମକେ ହାତୀର ଗୁଡ଼ର ପାଦ ଦିଶେ ନିଆ। ବଟ୍ ଫିର୍ ଭି ଆମର କୋଶିଶ ଜାରି ଅଛି କି ଆମେ ହାତୀ ଦେଖି ପାରମୁ କି। ଏଇଟା ବହୁତ ରିସ୍କି ହେ, ହେଲେ ବି ଆମେ ଏଇଟା ଟ୍ରାଏ କରୁଛୁ, ବଟ୍ ବର୍ଥଡେ। ବର୍ଥଡେ। ଧୂମ୍ରପାନ ଜାନଲେବା ହେ କୋଇ। ଏନ୍ତା ହି 1-1.5 ଘଣ୍ଟା ତକ୍ ପୁରା ଜଙ୍ଗଲ ଛାନଲା ବାଦ, ମାନେ ପୁରା ଜଙ୍ଗଲ ଭ୍ରମଣ କରଲା ବାଦ, ହମକେ ଦୁଇ ଜଣକେ କିଛି ଏନ୍ତା ଦିଶିଗଲା, ଯେନ୍ଟା ଆମେ ଭାବି ନି ଥି। କାଣେ ବି କାଣେ? କେନ୍ତି ଗଲା ଆଉ? କାର୍ ଥିଲା କି ନି ନେବି? ଅଛେ ବୋ। କାଇଛି? କେନ୍ତି ଗଲା ଆଉ? ଦେ, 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 ଦେ। କାଇଛି? କାଇଛି ବୋ? କାଇଛି ବୋ? କାଇଛି ବୋ? କେନ୍ତି ଗଲା ବୋ? ଆମର ଗୋଡ଼ ଆବାଜ ଆମେ ଶୁନି ପାରଲା, ଭାବୁଥିଲା ବେ। ଥିଲା ନି, କାଣା ଥିଲା ଗୁଟେ ନା? କୁକୁଡ଼ା ଥାଏ ବୋ। କୁକୁଡ଼ା ଜଙ୍ଗଲେ କେନ ହେ ବାବୁ? ଜଙ୍ଗଲି କୁକୁଡ଼ା? ଜଙ୍ଗଲି କୁକୁଡ଼ା ବୋ। ଥିସନ୍ ଭାଇ? ଆ, ଆ। ଆ, ଆ। ଗୁତୁ, ଆ। ତି, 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 ତି। ଭାଗି ଦେଲା କାଁ ବୋ? ମୋର୍ ଲାଇଫ୍ ଫାର୍ଷ୍ଟ ମୁଇଁ ଜଙ୍ଗଲି କୁକୁଡ଼ା ଦେଖିଲି। ଜଙ୍ଗଲି କୁକୁଡ଼ା ଥିସନ୍ ଭାଇଲ ବୋ। ମୁଇଁ ଆଜ୍ ଫାର୍ଷ୍ଟ ଟାଇମ୍ ଦେଖିଲି ବୋ। ଲସ୍ ହେଇଗଲା। ହେ, ହେ, ରୋଡ ଉପରେ ଥିଲା, ରୋଡ ଉପରେ ଥିଲା। ଆବେ ମୁଇଁ ଦେଖ, ଆମେ ଯୋଉଥିଲା, ଭିଡିଓ ଅନ୍ କରଲି, ସଡନଲି ପୁରା ଏନ୍ତା ଗଲା ପୁରା, ମୁଇଁ ଧ୍ୟାନ ଦେଲି ହେତ୍କି ପୁରା। ଆବେ, ଏଛେନ୍ ତ ଦେଖିଲି ବୋ ମୁଇଁ କୁକୁଡ଼ା ଥାଏ। କନଫର୍ମ? କଲିଆଟା। କଲିଆଟା ଥିଲା? ଛୋଟ ଥିଲା ନା? ହଁ, ବେଶୀ ବଡ଼ ନି। ନି ଭାଇ, ନି ଭିତର ବେଶୀ ନି। ଯ ନା, ଆମ ବୁଲି ବୁଲି। ଓ ହୋ ହୋ। ଜଙ୍ଗଲି କୁକୁଡ଼ା ଭଲ ଲାଗ୍ସି। ଗାଡ଼ି ଛାଡ଼ିକରି ତୁଇ କାହିଁ ଯିବୁ ତୁଇ? ଗାଡ଼ିଟା ବଡ଼ ଥାଏ। ଜଙ୍ଗଲି କୁକୁଡ଼ା କେବେ ଖାଇଛୁ? ଆ, ଆ, ଆଇବା ଯେ। ହଁ, ଆଇବା ଯେ। ତୋର ଗାଡ଼ି ନ ବଇଥିବା, ଯା ଦେଖି। ଆ, ଆ। ଭଲ। ଥିଲା, ମୁଇଁ କି ଅଧା କେଜି ହେଲେ ହେଇଯିତା। ଅଧା କେଜି ହଉଛି ଭାଇ, ଅଧା କେଜି ହେଇଯିତା ଆଉ। ଆମର ଦୁଇ ଜଣଙ୍କର ହେଇଯିତା। ଲସ୍ ହେଇଗଲା ଆମର। ଆଗଲେ ଯେନ୍ ପ୍ଲାନିଂ କରୁଛୁ, ହେତାର ଲାଗି ହେଇଯିତା ନା। ହଁ। ଲସ୍ ହେଇଗଲା ଗାଇସ୍, ଲସ୍ ହେଇଗଲା ଆମର। ମୁଇଁ ଜୀବନରେ ମୋର ଲାଇଫ ଜଙ୍ଗଲି କୁକୁଡ଼ା କେବେ ନି ଖାଇ, ଖାଇଥିଲି ଯଦି ହେଲେ। ମୁଇଁ ଥରେ ଖାଇଛି। ଥରେ? ହଁ। ମୁଇଁ ନି ଖାଇ କେବେ। ଚଲ ଯିତେ, ମୁଇଁ ହାତେ ତ ନି କୁକୁଡ଼ା ତ ଦେଖି କମ ସେ କମ। ଆମେ ତ ଏଟା ବହୁତ ଖୁସି ଥିଲୁ, କାଏଁଯେ କି ହାତୀ ତ ନି, ଲେକିନ୍ ଜଙ୍ଗଲି କୁକୁଡ଼ା ଦେଖି ପକାଲୁ। କାଏଁଯେ କି ଆମର ଆଇବାର କିଛି ତ ଫାଇଦା ହେଲା, କିଛି ଦେଖବାର। ତାର ବାଦ ତ ବାଟେ ଆମକେ ଆଉ ଖତରା ଜିନିଷ ଦିଶଲା, ଯେନ୍ଟା ତୁମକେ ଦେଖେଇ ଚାହୁଁଛେଁ। ଏ ହନୁ ବେ, ଏ ହନୁ ବେ। ଦେଖେ ତ। ଏ ଦେଖାଲି ବେ। ଦେଖାଲି ବେ। ଆଉ ଥିବା। କେତେ ମିଲେ? ଖାଇଛି? ଖାଇଛୁ? ଏ ଭାଇ, ଜଲଦି ଚଲ, ଜଲଦି ଚଲ, ହମଲା କରିଦେ, ତାଙ୍କର ଝିଡ଼ି ଥିବା ପୁରା। ନା, ଆଉ କିଛି ନାଇଁ। ଭାଇ ସାହବ, ହନୁ, ହନୁ, ଆମକୁ ହନୁ ଦିଖଲା। ହନୁ ସେ ଲନୁ ବି ଦିଖଲା, ଚଲ ଦେଖ। ଏ ଭାଇ, ସେ ବହୁତ ଚଲା, ଆଗେ ଧ୍ୟାନ ଦେ ରେ ଭାଇ। ପାର, ପକ୍କା ପାର ବାବୁ, ଦେଖୁଥା। ଏ ଗାଡ଼ିର ଆବାଜ ଶୁନିକିରି ହିଁ ଗଲେ ବୋ। ହଁ। ଭାଗି ଦେଲେ ବୋ। ଯିମା କେନ୍ ଫେର୍ କେନ୍? ଭାଇ ସାହବ, ଚାରଟା କେତେ ହନୁ ଥିଲେ। ମୁଇଁ ମା ପା ଡରି ଗଲି, କାଇଁ ଜିନିଷଟା ଡରି ନିକଲେ ଯୋଉ ଜଙ୍ଗଲ। ହନୁ। ଫାର୍ଷ୍ଟ ଡରି ଗଲି ବି କାଣା ବି କରା। ସେକେଣ୍ଡ ଟାଇମ୍ ଜାନଲି କି ହନୁ ହୈ। ଠିକ୍ ହୈ। ଓ ଭାଇ, ଏ ଜାଗା ଖତରା ଅଛେ ନା? ଏଇଟା ଭୁଜି କରସନ୍, ଏଇଟା ବସିକିରି ପିସନ୍ ବୋଲେ। ହଁ, ଜଣା ପଡୁଛି, ଭୁଜି କରବା ଟିକେ। ଜଙ୍ଗଲି ବି ଲୋକ ପଲା ଭୁଜି କରି ଦେଖୁଛି, ଡର ଭେନି, ଆମର ଯେ କେତେ ଡର ଅଛି। ଆଉ ଗୋଟେ ଠେକୁଆ ଫେକୁଆଟା ମିଲି ଯାଉ ତ। ଢେର ସାବେ 15। ହେନ୍ତା ସବୁ କଥା ମାନେ ଲାଗୁ। ଆମେ ଭଲ୍ ପିଲା। ଟିକେ ହସି ଦେ, ହସି ଦେ। କାଁ ହେଲା ଯେ ହସି? ହସ ନା, ହସ ନା। ନି ହସି ଜାନେ ବୋ। ଭାଇ ସାହବ, ମୋର୍ ଚେହେରାରେ ଗୁଟେ ଅଲଗା ଖୁସି ଥିଲା, କାଏଁଯେ କି ମତେ ଦିଖି ଯାଇଥିଲା ବାହାରବାର ବାଟଟା। ଆଉ ସେଥିଲାଗି ମୁଇଁ ବହୁତ ଖୁସି ଥିଲି, କାଏଁଯେ ଆମେ ଭିତରେ 1.5 ଘଣ୍ଟା ଭିତରେ କି 1.5 ଘଣ୍ଟା କାଣା 2 ଘଣ୍ଟା ଆମେ ଭିତରେ ବୁଲୁ ହେଇଥିଲୁ। କିନ୍ତୁ ବାହାରଲା ବାଦ ମତେ ବହୁତ ଭଲ୍ ଲାଗଲା, ଶାନ୍ତି ଲାଗଲା, ସୁଖ ଲାଗଲା। ଆଉ ସେଇ ବାଟକେ ମୁଇଁ ଆଉ ଥରେ ବାଏ ବାଏ କରଲା ବାଦ କହିଲି ଆଉ କେବେ ନି ଆସେ ଏଇନେ।